देखि पारथबे एटा होची टुनटुन जे कि पूरा टाकला है हसी दो टुनटुन वाइज बोले समित तो घेर के आसी जगी जाउछन की टुनटुन एटा एटा ए से मोटू कुछ एमिते काई होउछ दिए चिना दे दे तू कोता जन्म टिका जन्म टिका रही जाई तार साइज तो मां ऊपर गोटे छोट बडटे ता पाखु गोटे छोट ता पाखु गोटे छोट टिका बन के दोती यही दिटा को साइड तार फाका रही गेला हमर गुपचुप आरंभ हो गेलानी मैडम हमर आज सकाळ सकाळ गुपचुप कलेनी कथा कोन आज सकाळ सकाळ कोन गुपचुप कोन क्लास दिस इज गुपचुप दिस इज खटा पानी दिस इज आलू चोखा दिस इज हेल्पर तुमरा काली देख काली कोड देखिल तुमरा गुपचुप करी खाउछ ना जो अंडा आमलेट कर खाउछ आ चाउमीन खाउला टेबल पर बसी क्यों जाला तुमरा यूट्यूब खोलछ यूट्यूब खोलछ यूट्यूब देखी जान दे जाओ से मते देखि न था यूट्यूब देखी जान दला हम गाम वाला को और फोन करी खाउ देलो चाउमीन खाउ देखे दे ए काटेर जा हां सेती काढी तो आलू चोखा साइड रोटे दे दियो आ गोटे काटेर पानी दे दियो आउडियो दो न बस आओ पानी दिए दे दियो और पानी मिसा ए नियो पानी मिसाई दियो नदिया हटाई दियो पानी खट्टा पानी कौन खट्टा खाइबू ना पानी खाइबू ना गोड़ चामच दे ओ चामच मैं तो खाऊं आसमा तो बड़े चामू कर लोगी कौन खटाई कौन करू ମୁଁ କାହାକୁ ଖାଇବ ବାପା ସେ ଏତେ ରାଗ ଖାଉଛି ଏଇ ତମେ ଖାଇବ ପଛରେ ମତେ ମୋ ପାଖକୁ ଛାଡ଼ ଖାଇବା ରଖିଦେଇ ଆଗର ଦେଖଉଛନ୍ତି ନ ଖାଇଦେବି ଆଣ ସେ ଜିନିଷ ଆଣ ଏଠି ନା ତମେ ଜଲ୍ଦି ଜଲ୍ଦି ଖାଇଦବ ମୁଁ କହିଲି ସାଙ୍ଗରେ ଖାଇବା ପାଇଁ ସାଙ୍ଗରେ ଖାଇବା ତମେ ସେଇଠି ଦିଅ ମୋ ପାଖକୁ ଆଗେ ପଠାଅ ଏଇଠି ରଖ ଆଗେ ମୁଁ କଣ ସବୁ ଖାଇଦେବି ନା ତମେ ଖାଇନ ମୁଁ ଖାଇବି ये तो पानी दियो 9टा बाजियो शीघ्र टाइम हो बसा बसी नाही छुआटा की ठिया ना नीचे खाई जाओ तो किसी को पता नियो ସିଏ ତାର ଅନେଇ ନାହିଁ ହସିଲାଣି ବେ ଟୋଣ୍ଟୋନ୍ कौन खाई दो ये ଆରେ ନିଅ ଭାଉଜ ये खाईदेला भी दिलाम ताको बहु आस भाई एडी आसो ना ना हम जाओ बाहर को 9टा बाजे नो ना आलू खाई हेलो ये टुनटुन कौन आलू दे जो पानी के ना दी
ଖାଇବୁ ଆ ମତେ ଦଉନ ତମେ ଖାଇ ଦଉଛ। ଗୋଟେ ତାଟିଆ ଟାଣନି ବାପା ନାଇଁ ଖଟା ପାଣି ବାପା ନାଇଁ ରଖ। ଖଟାଟା ଅଧିକା ହେଇଗଲା ଆଉ ଟିକେ ପାଣି ମିଶ। ଗୁପଚୁପ ସୁନ୍ଦରୀ ଖାଉଛି ଚୁପଚୁପ। ତାକୁ ଦେହ ବେଶୀ ମାନେ କଣ ହେଲାନି। ନା ନା ଗୋଟେ ନୁହଁ ନା ଖାଦା କିଛି ମତେ ଅଭ୍ୟାସ ଅଛି ଖାଇଦବ। ସେଇଥିରୁ ଗୋଟେ ଖାଉଛି ସବୁ ଖାଅ। ରାଗ ଲାଗୁଛି। ଏକୁ ଦିଅ ଟୁନଟୁନକୁ ଦିଅ ଖାଇବ ଗୁପଚୁପ। କାକର ମାରୁ କେତେଟା ଖାଇଲୁ ଗୁପଚୁପ କେତେଟା ସେଇ ଗୋଟେ ସେ ଆଜି ସରିବନି। କେଡେ ସୁନ୍ଦର ଗିଳିଦେଲ। କିଏ କେତେଟା ଗୁପଚୁପ ଖାଉଛି ଟୁନଟୁନ ଖସି କଣ ହଉଛି। ଯେତିକି ଛୁଆ ସବୁ ମୋ ବୋଉ ପାଖରେ ମୋ ବୋଉ ଆଉ କିଛି ଦିନ ଗଲେ ଅଙ୍ଗନବାଡି କରିବ। ଯିବି ଏଇ ଖାଇଦେଲି ଗୁପଚୁପ ସେଠି ଯାଇ କରିବି କାମ ଚୁପଚୁପ। ହେଇ ଗୋଟେ ଟୁଆ ଆଇଲା। ଏଇ ତୁ ଏଠି ନାଚ ଗୀତ କଥା କହିଲା ନା ଛି ମୁଙ୍ଗୁରିଟା ନେଇ ଯାହା ହେଲା ଖାଲି ପାଟର ପୁର ଦି ଜଣ ଯାହା ହେଲା ଖାଲି ଦି ଜଣ ପାଟର ପୁର ଚପ ହଉଛି ଖାଲି ତା ସାଙ୍ଗରେ ବସି ଖାଲି ଗପ ଖାଲି ଗପ। ଟୁନଟୁନ ଟୁନଟୁନ ର ହଉଛି ତାରିଣୀ ପାଖରେ ନେଇକି ନଣ୍ଡା କରିଦେଇ ଆସିଛନ୍ତି। ଚୁଟି ଥିଲା ଗୋଟେ କେମିତି ଦେଖା ହଉଥିଲା ଏଇ ଛୁଆ କେମିତି ଦେଖା ଯାଉଛି ପୁରା ଟାକଲା ଟାକଲା। ଟିକେ ଟାଇଟା କରିଦେବି ଶୁଣିଛ ଟିକେ ଟାଇଟା କରିଦେବି। କଣ କହୁ ବେ ତାକୁ ଶୁଏଇ ଦଉଛି କଣ ଧରିଛ ମତେ ଧର। ଆରେ କଣ ଭାରି ସାହସ ତାକୁ ଧରିଛ ମତେ ଧରୁନ। ସିଏ ରାଗି କେମିତି ଦଉନି ସିଏ ରାଗି ତାକୁ ସିଏ ତାର ଆଉ ତଳୁକୁ ଅନେଇଦେଲା ମତେ କଣ ଏମିତି ପକେଇଦବ କି ନା ତୁ ନା ତୁ ଆମର ଏଠି ବସ। ହସ ନାହିଁ କହୁ ମୁହଁ ଟା କରିଛି